विपर्यस्त स्वास्थ्य सेवा दिने नुहे कि मासे नुहे प्राय देढ़ वर्ष धरी फार्मासिस्ट को भरोसा रे चली बलंगा सरकारी स्वास्थ्य केंद्र। डाक्तर अभाव जोगु रोगी नाई नथिबा असुविधार सम्मुखीन होता बेले दुर्दशा भोगुचंती हजार हजार लोके। तीनी गोटी ब्लॉकर दस रु ऊर्ध पंचायत लोके नाई नथिबा असुविधार सम्मुखीन होता बेले साधारण रोग पाई सेमानकु चिकित्सा पाई भुवनेश्वर पुरी जिबाकु पडुछि। सेपटे सेवा जोगाई देबा पाई तुरंत व्यवस्था करा नगले राजरास्ता को ओल्लाई प्रतिवाद करिवार धमक देइछंती स्थानीय बासिंदा। फार्मासिस्ट को भरोसा रे चलीछि बलंगा सरकारी स्वास्थ्य केन्द्र। वर्ष वर्ष धरी डाक्तरखाना रे डाक्तर नाई नथिबा जोगु असुविधार सम्मुखीन होचंती स्थानीय लोके। ଏଠି ଡାକ୍ତର ବହୁତ ଅସୁବିଧା ରହୁଛନ୍ତି, ଡାକ୍ତର ରହୁନାହାନ୍ତି କିନ୍ତୁ ବର୍ତ୍ତମାନ ନାହିଁ ତ ଡକ୍ଟର ନାହିଁ ସୁବିଧା ଆସିବ କୁଆଡ଼ୁ। ଯିଏ ଆସିଲା ଜଣେ ଫାର୍ମାସିଷ୍ଟ, ସେ କ'ଣ କରିପାରେ? ଫାର୍ମାସିଷ୍ଟର ଦାୟିତ୍ୱ ହେଉଛି ଯେ ଔଷଧ ବିତରଣ କରିବେ, କିନ୍ତୁ ସେ ପ୍ରେସ୍କ୍ରିପ୍ସନ୍ କରିପାରିବେନି, କିନ୍ତୁ ମେଣ୍ଟେନାନ୍ସ କରୁଛନ୍ତି। ଜୀବନ ଯାଉଛି ଅନେକ, କାଲି ଗୋଟେ ଆକ୍ସିଡେଣ୍ଟ ହେଲା, ଏଇଠି ଏଇ ଆକ୍ସିଡେଣ୍ଟ ହେଲା, କିନ୍ତୁ ଆସିଲା ଆସୁ ଗୋଟେ ଭିଟାମିନ୍ ନାହିଁ, କେହି ନାହିଁ, ଡକ୍ଟର ନାହିଁ, ଫାର୍ମାସିଷ୍ଟ ନାହିଁ, କେହି ନାହାନ୍ତି। ସଞ୍ଜ ବୁଢ଼ିଲେ ଯେଉଁ କହନ୍ତି, ଆମର ଗୋଟେ ଗପ ଅଛି, ସଞ୍ଜ ବୁଢ଼ିଲେ ବେବିନା କାନ୍ଦେ, ସେଇ ଟାଇପ୍ର ଏଠି ନିହାତି ଦରକାର। ଯୋଡ଼ିଏ ଡକ୍ଟର ହେଲେ ବି ଆବଶ୍ୟକତା ଅଛି ଏଠିକି, କିନ୍ତୁ ଗୋଟେ ହେଲେ ବି ଦରକାର, ଯେଉଁଟାକି ମେଡିସିନ୍ ସ୍ପେଶାଲିଷ୍ଟ ହୁଅନ୍ତୁ କି ଜଣେ ଡକ୍ଟର ନିହାତି ଦରକାର। ବିଶେଷ କରି ବଳଙ୍ଗା ସ୍ୱାସ୍ଥ୍ୟ କେନ୍ଦ୍ର ଉପରେ ସତ୍ୟବାଦୀ ବ୍ଲକର କେତୋକୀ ପାଟଣା, ଦାସ ବିଦ୍ୟାଧରପୁର, ବଳରାମପୁର, ଗଡ଼ ପିପିଲି ବ୍ଲକର ରୂପଦେଇପୁର, ସରସ୍ୱତୀପୁର, ଚନ୍ଦ୍ରାଦେଇପୁର, ନିମାପଡ଼ାର ଗୋପୀନାଥପୁର, ବଳଙ୍ଗା, ଉଚ୍ଚୁପୁର, ସାଇନ୍ସ, ନୂଆସନ୍ଥ ଆଦି ପଞ୍ଚାୟତ ଲୋକେ ନିର୍ଭର କରୁଥିବା ବେଳେ ଡାକ୍ତର ଅଭାବ କଥା ସମସ୍ତେ ଜାଣି ମଧ୍ୟ ନୀରବ। ସାମାନ୍ୟ ରୋଗ ହେଲେ ରୋଗୀମାନଙ୍କୁ ସତ୍ୟବାଦୀ, ପିପିଲି, ନିମାପଡ଼ା ଓ ପୁରୀ ଉପରେ ନିର୍ଭର କରିବାକୁ ପଡ଼ୁଛି। ମଧ୍ୟାହ୍ନ 12ଟା ପରେ ଡାକ୍ତରଖାନାରେ ତାଲା ଝୁଲୁଥିବାରୁ ଏହା ଲୋକମାନଙ୍କର ସମସ୍ୟାକୁ ଦ୍ୱିଗୁଣିତ କରିଛି। କେବଳ ଏତିକି ନୁହେଁ, ନିରାମୟ ଯୋଜନା ଏଠାରେ କାର୍ଯ୍ୟକାରୀ ହୋଇନଥିବା ବେଳେ ଆମ୍ବୁଲାନ୍ସର ଅଭାବ ସବୁବେଳେ ପରିଲକ୍ଷିତ ହୋଇଥାଏ। ବଳଙ୍ଗା ଅଞ୍ଚଳର ପ୍ରାୟ ପାଖାପାଖି ଅଞ୍ଚଳର ପ୍ରାୟ 5000ରୁ ଅଧିକ ଲୋକ ଉପରେ ନିର୍ଭର କରନ୍ତି। ତେଣୁ ଏ ଯୋଉ ବଳଙ୍ଗା ସରକାରୀ ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ରଟି ଯେଉଁଭଳି ଅବସ୍ଥାରେ ପଡ଼ିଛି, ନା ଏଠି ଆବଶ୍ୟକ ଅନୁଯାୟୀ ଡାକ୍ତର ଅଛନ୍ତି, ନା ନର୍ସ ଅଛନ୍ତି, ନା ଉନ୍ନତି ଧରଣର ଯନ୍ତ୍ରପାତି ଅଛି, ନା ଯୋଉ ପ୍ରସୂତି ପାଇଁ ଯୋଉ ମହିଳାମାନେ ଆସୁଛନ୍ତି ସେମାନଙ୍କୁ ମଧ୍ୟ ଭୁବନେଶ୍ୱର 6 ନମ୍ବର ରେଫର କରାଯାଉଛି। ସାଧାରଣ ଖଣ୍ଡିଆଟି ହେଲେ ମଧ୍ୟ ତାଙ୍କୁ 6 ନମ୍ବର ରେଫର କରାଯାଉଛି, ଯାହାଫଳରେ କି ରୋଗୀ ଲକ୍ଷାଧିକ ଟଙ୍କା ଖର୍ଚ୍ଚାନ୍ତ ହେଉଛି, ବହୁ ଅସୁବିଧାର ସମ୍ମୁଖୀନ ହେଉଛି। ଏ ବାବଦରେ ବଳଙ୍ଗା ଅଞ୍ଚଳର ଅଧିବାସୀ ଏବଂ ଆମ ସଂଗଠନ ତରଫରୁ CDM, ADM ଏବଂ ଜିଲ୍ଲାପାଳଙ୍କୁ ବାରମ୍ବାର ଅଭିଯୋଗ କଲେ ମଧ୍ୟ ତା ଏହାର କର୍ଣ୍ଣଗୋଚର କରୁନାହାନ୍ତି। ତେଣୁକରି ଯେଉଁ ବଳଙ୍ଗା ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ର ରହିଛି, ଏହାକୁ କେମିତି ଉନ୍ନତିକରଣ କରାଯିବ, ଏଠାରେ 24 ଘଣ୍ଟିଆ ଡାକ୍ତରୀ ସେବା ଯୋଗାଇ ଦେବା, ଆମ୍ବୁଲାନ୍ସ ସେବା ଯୋଗାଇ ଦେବା ଏବଂ 24 ଘଣ୍ଟିଆ ନିରାମୟ ସେବା ଯୋଗାଇ ଦେବା ପାଇଁ ଆଜି ଆମର ସାମ୍ବାଦିକ ସମ୍ମିଳନୀ କରିଥିଲୁ। ଆଉ ଯଦି ଆଗାମୀ ଦିନରେ ଆର କୌଣସି କାର୍ଯ୍ୟାନୁଷ୍ଠାନ ନ ନିଅନ୍ତି, ଆବଶ୍ୟକ ବଳଙ୍ଗା ଅଚଳ ସରକାରୀ ଗୋଷ୍ଠୀ ସ୍ୱାସ୍ଥ୍ୟ କେନ୍ଦ୍ରକୁ ସଚଳ ନ କରନ୍ତି, ତେବେ ଆଗାମୀ ଦିନରେ ବଳଙ୍ଗାର ଜନସାଧାରଣ ଏବଂ ସଂଗଠନ ତରଫରୁ ଏକ ତୀବ୍ରତର ଆନ୍ଦୋଳନ କରାଯିବ। ସବୁଠୁ ବଡ଼ କଥା ହେଉଛି ଏହି ସ୍ୱାସ୍ଥ୍ୟ କେନ୍ଦ୍ରରେ ଯେତେବେଳେ ଫାର୍ମାସିଷ୍ଟ ଅନୁପସ୍ଥିତ ରୁହନ୍ତି ସେଦିନ ରୋଗୀ ସେବା ସମ୍ପୂର୍ଣ୍ଣ ବନ୍ଦ ହୋଇଯାଇଥାଏ। ଏଠାରେ କେବଳ ଡାକ୍ତରଙ୍କ ଅଭାବ ରହିଛି ତାହା ନୁହେଁ, ଏଠାରେ ଷ୍ଟାଫ୍, ନର୍ସ, ଆଟେଣ୍ଡାଣ୍ଟ ଓ ସ୍ୱିପରଙ୍କ ଅଭାବ ଥିଲେ ମଧ୍ୟ ଏହି ଅଭାବ ପୂରଣ କରା ନଯିବା ରୋଗୀ ସେବାରେ ସମସ୍ୟା ଉପୁଜାଇଛି। ଏଭଳି ସମସ୍ୟା ସମ୍ପର୍କରେ ବାରମ୍ବାର ଅଭିଯୋଗ କରିଥିଲେ ମଧ୍ୟ କୌଣସି ସୁଫଳ ମିଳିନଥିବାର ସ୍ଥାନୀୟ ବାସିନ୍ଦା ଅଭିଯୋଗ କରିଛନ୍ତି। ଡକ୍ଟର ନାହାନ୍ତି କି ନର୍ସ ନାହାନ୍ତି କି ଗୋଡ଼ ହାତ ଖଣ୍ଡିଆ ଗଲେ ବ୍ୟାଣ୍ଡେଜ୍ କରିବାକୁ କେହି ନାହାନ୍ତି, ରେଫର କରିଦେଉଛନ୍ତି ପୁରୀ ଯାଅ, ନହେଲେ ସାକେବଳ ଯାଅ, ନହେଲେ କଟକ ଯାଅ, ନହେଲେ ଭୁବନେଶ୍ୱର ଯାଅ। ଏଥିପାଇଁ ଡାକ୍ତର କେହି ଟୋଟାଲ ରହୁନାହାନ୍ତି, ସଞ୍ଜ ବୋଲେ କାହାକୁ ଆଇ କେହି ଗୋଟେ ମିଳୁନାହାନ୍ତି, ଏଠି ଦେଖିବାକୁ ପାଉନାହାନ୍ତି ଲୋକମାନେ। 50,000 ଲୋକ ଏଠି ଚଳବିଚଳ କରୁଛନ୍ତି, ମାଗଣାରେ ଦେଲେ ଦେଉଛନ୍ତି, ନହେଲେ ନାହିଁ ନହେଲେ ଲେଖିଦେଉଛନ୍ତି, ଆମେ ନେଇକି ଯିବ ଯାହା କିଣିକିରି, ଗରିବ ଲୋକମାନେ କୋଉଠି କିଣିକି ନେବେ, କିଣିକି ନେଇକି ସେ ବଞ୍ଚିପାରିବେ, ସେ ପଡ଼ିକି ମରିବେ। ଆଜି ମୁଁ ମେଡିସିନ ପାଇଁ ଆସିଲେ ଡାକ୍ତର ନାହାନ୍ତି, ଏଠି କମ୍ପାଉଣ୍ଡର ବାବୁ ଥିଲେ, ତାଙ୍କଠୁ ମେଡିସିନଟେ ନେଇକି ଯାଉଛି, କହିଲେ ଯେ ବାହାରୁ ତମେ ମେଡିସିନ ମୁଁ ଏଠି ଲେଖି ନେଇ ଯାଉଛି, ଲେଖିଦିଅ ଆମେ ବାହାରେ ପରୀକ୍ଷା କରିଦେବ, ଟିକେ ଡକ୍ଟର ମାନେ ଆସନ୍ତୁ,
नर्स मैंने आसतु सेपटे कागज कलम रे उक्त स्वास्थ्य केन्द्र रो डाक्तर रोगी मानकु सेवा जोगई देबा कथा कुहा जाउथुबा बळे स्वास्थ्य सेवा संपूर्ण विपर्यस्त होई पडिछि बोली स्थानीय पंचायतवासी अभिजोग करछन्ति। बारंबार समस्या संपर्क रे विभागीय अधिकारी को अवगत करा जाइथिले मध्य कौनसी सुफल मिलिनथिबा स्थानीय बासिंदा ओ किछि अनुष्ठान रो नेतृत्व अभिजोग करथिबा बळे डाक्तरखाना रे तुरंत रोगी सेवा पई डाक्तर जोगई दिया न गले राज रास्ता को ओलाई प्रतिवाद करा जिवो बोली चेतावनी दैछन्ति। बहुत समस्या अच्छी बर्तमान प्रथम समस्या हम डॉक्टर ना द्वितीय हूँ आम स्टाफ कहीं ना दिदिन स्टाफ नर्स ना फीमेल स्वीपर ना फीमेल आटेडेंट ना आनिज आम आटेडेंट थे से बर्तन पर जड़े डेथ होगा आज दुज रिटायर्ड हो गले तीन वर्ष हो प्रोब्लेम चलती रोगी सेवा आम फार्मासीस्ट सब कर प्रथम आम डॉक्टर दरकार द्वितीय हूँ आम सफिशिएंट स्टाफ दरकार स्टाफ ना ये आम बहुत दिन दि वर्ष पूर्व फनी पर्यंत आमर डेलीवरी भी हुए मासक 25-30 कंपलसरी 25-30 हुए कारण आमर हूँ ये डेलीवरी पॉइंटा जेहेतु आम स्टाफ ना डेलीवरी भी आम ये डेलीवरी भी होनी स्टाफ ना आम ड्यूटी करूँ कमी आम तीन टा शिफ्ट आम ड्यूटी हुए मॉर्निंग डे नाइट जेहेतु आम दीज दीदी अच्छू तो मॉर्निंग नाइटा आम केवल मॉर्निंग ना डे करूँ नाइट आम पॉसिबल हुए आ डॉक्टर भी ना आम नाइट ड्यूटी करूँ कमी आ डेलीवरी हम भी कमी तो बहुत डेलीवरी पेसेंट भी आसुच्च फेरिकी जाऊँगी जो डॉक्टर ना रिक्स नब किए सरकारी डाक्तखाना ये वर्ष वर्ष धरी डाक्तर ना जी ये अच्छा लोक सेवा करने जो मैंने से भौणी जन कहते से भाई जन कहते ये से मैंने गोटे लोक जी सका छु सन्ध्या छः पर्यटन कटो निश्चित भाव में सी पेसेंट हरदेव तेनाली बहुत लोक रात अधिया रोगी फेरिकी जाऊँ टी रोगी आसे बड़ आकार रोगी आसे एम हाथ गोड़ पाने रेफर करते ये रेफर हस्पिटाल कहले भी अत्युक्ति हम ना तेनालीर के डिमाण अच्छी मानने सब प्रकार डिमाण एटी आवश्यक अनुजाई डाक्तर नर्स अपेक्षालय तापर शौचालय तापर आशु चिकित्सा उन्नत धरणर जंत्रपाति स्टाफ रहा उन्नत धरण घर मरामति यू दाबी आम रही यदि दाबी प्रशासन आम ठू न शुणे तेल निकट भविष्य में एक भयंकर जन आंदोलन हम। सरकारी भाव में रोगी सेवा पई डाक्तर जोगाई देउथिबा कथा कुहा जाउथिबा बळे केबे एहा जोगाई दिया जाउछि ताहा उपरे बे समस्तंकर नजर रहिछि। गोप्रो जयंत कुमार सेटिंग रिपोर्ट स्टूडियो।